ຖ້າເວົ້າເລື່ອງຄ້າຂາຍ, ເວົ້າເລື່ອງຂາຍຂອງ, ຊິໃຫ້ມັນຂາຍດີຊຸມື້ມັນກໍເປັນໄປບໍ່ໄດ້. ບາງມື້ກໍຂາຍດີ, ບາງມື້ກໍບໍ່ໄດ້ຂາຍ, ຫາລາງມື້ກໍມິດອິມຊິມ, ຫາລາງມື້ວ່າຊັ້ນ ເປັນຕາບໍ່ໄດ້ຂາຍ, ແຕ່ກໍໄດ້ຂາຍ ບໍ່ໄດ້ເຊົາມືຈັກເທື່ອ. ມັນເປັນໄປຈັ່ງຊັ້ນ, ເປັນນຳດວງບໍ? ມື້ໃດດວງດີດວງຂຶ້ນໄປຈັ່ງຊັ້ນບໍ? ຫຼືມັນເປັນຈັ່ງໃດ? ໂອ້ຍເນາະ, ທຸກມື້ນີ້ຄົນຊື້ອີ່ຫຍັງກໍຄິດ, ແມ້ແຕ່ຊື້ກິນນັ້ນໂນ່ນນີ້ ຊື້ອີ່ຫຍັງກໍຊ່າງ, ຕ້ອງຄິດແລ້ວຄິດອີກວ່າມັນຄຸ້ມຄ່າ ວ່າມັນສົມລາຄາບໍ່? ອັນນີ້ອີ່ຫຼີ, ຂະໜາດໂຕເຮົາເອງ ເວລາເຮົາໄປຊື້ຫຍັງ ເຮົາກໍຍັງເບິ່ງ ເຮົາກໍຍັງຄຳນວນ ແມ່ນບໍ່ຊັ້ນ? ອັນນີ້ດີບໍ່? ອັນນີ້ຄຸ້ມກັບເງິນທີ່ເຮົາຊື້ບໍ່? ກໍເປັນໄປຈັ່ງຊັ້ນ. ຊຸມື້ນີ້ເງິນມັນຫາຍາກ, ຊິຊື້ຫຍັງຜູ້ໃດກໍຄິດແລ້ວຄິດອີກ ແມ່ນບໍ່ຊັ້ນນະ? ເພາະສະນັ້ນແລ້ວ ການຄ້າຂາຍກໍຕ້ອງທຳໃຈ, ອີກຢ່າງກໍຕ້ອງພັດທະນາເຈົ້າຂອງໄປນຳນັ້ນເນາະ.